দোষ কলে বাপ তু তাকে বে মুখ না চাইবু কুমারমণি हे जनका তোর ভাই দোষ কলে কোন করিবু न कर देबी ভাই দোষ কলে তোর ভাই দোষ কলে কোন করিবু न कर देबी স্ত্রী দোষ কলে सज्जा लगा करबी পুত্র দোষ কলে नित्य ही दंडबी দুহিতা দোষ কলে मुख न चाहबी দুহিতা বলতে কে छिया কুমারমণি हे जनका তোর যদি পড়োশী লোক দোষ কলে তু তাଙ୍କୁ প্রশংসা করিবু ଆଉ ଶଳା ତୋର ଦୋଷ କଲେ ବାପ ତୁ ତାକୁ କେବେ ତୋର ଘରେ ନ ମାରିବୁ ନାଇଁ ନା हे बिनाना ପଡୋଶୀ ଲୋକ ଦୋଷ କଲେ କଣ କରିବୁ प्रशंसा करबी ଆଉ ଶଳା ଦୋଷ କଲେ घरे न मारबी ନାଇଁ ନା हे बिनाना ଏମାନେ ତ ଦୋଷ କଲେ ତାଙ୍କୁ ତୁ ଦଣ୍ଡ ଦେବୁ ଆଉ କେଉଁ କେଉଁ ଲୋକ ଦୋଷ କଲେ ତାଙ୍କୁ ତୁ ଦଣ୍ଡ ଦେବୁ ନାହିଁ ଏ କଥା ମନ ଦେଇ ଶୁଣ ବାବୁ जय କଣ କ୍ଷେତୁ ଇଏ ଜାଣିଛୁ ବାବୁ कौन ପୁଣି ବିଦ୍ୟାରେ ମୂର୍ଖ ବାପରେ ଆଉ ଖାଦ୍ୟ ରୋଗ ଜାତ ଶୟନେ ଲକ୍ଷ୍ମୀ ଧ୍ୟେୟ ପୁତ୍ରରେ ପୁଣି ପ୍ରୀତିରେ ନିହତ ନାଇଁ ନା हे बिनाना ବିଦ୍ୟା ପଢିଲେ ମୂର୍ଖ ହେବୁ ଶୟନ କଲେ ଲକ୍ଷ୍ମୀ କ୍ଷୟ ଯିବେ ଆହାର କଲେ ରୋଗ ଜାତ ହେବ ଆଉ ପ୍ରୀତି କଲେ ଆୟୁଷ ହାନି ହେବ ଏଣୁକରି ସନ୍ଧ୍ୟା ବେଳେ ଏ ଚାରି କଥାକୁ କେବେ ନ କରିବୁ ରେ ବାବୁ जय କୁମାର